ສະບາຍດີທຸກຄົນ, ມື້ນີ້ກໍຊິໄດ້ເດີນທາງໄປຕ່າງຈັງຫວັດ, ນັ່ງລົດກໍປະມານ15-16 ຊົ່ວໂມງ. ເປັນການເດີນທາງທີ່ວ່າ ໂອ້ ໂຄດເມື່ອຍເລີຍນະ. ຕອນນີ້ກໍລໍຖ້າລົດມາຮັບຢູ່, ຈະໄປລົດຕູ້ທຸກຄົນ. ດຽວອີກຊົ່ວໂມງໜຶ່ງລົດກໍຊິມາຮັບ. ໄປທຸກຄົນໄປ. ນັ່ງລໍຖ້າລົດແປັບໜຶ່ງ, ດຽວລົດກໍມາແລ້ວທຸກຄົນ. ໂອເຄທຸກຄົນ, ຕອນນີ້ລົດກໍມາຮອດແລ້ວ. ก็เลยจอดตรงนี้ ครับผม เชิญเลยครับ ໂອ້ໂຫ ເຕັມມາແລ້ວ. ໂອເຄທຸກຄົນ, ຕອນນີ້ກໍລົງມາຈາກລົດ ຫາຊື້ຂອງກ່ອນ, ຫາຊື້ໝາກຝຣັ່ງທຸກຄົນ. ເດີນທາງໄກ ຫາຊື້ໝາກຝຣັ່ງ. ທຸກຄົນ, ຕອນນີ້ບ່າວຍາກໍຮອດໜ້າດ່ານແລ້ວ, ໜ້າດ່ານບ້ານນາກະແຊັງ. ດຽວໃຫ້ເບິ່ງ. ນີ້ທຸກຄົນ, ໜ້າບ້ານນາກະແຊັງ. ບັນຍາກາດໂຄດດີເລີຍທຸກຄົນ. ໂອ້ຍ ໝອກເຕັມເລີຍ, ໝອກໂຄດຫຼາຍ, ໜາວ. ທຸກຄົນ, ໂຄດງາມເລີຍບັນຍາກາດ. ໂອ້ ນັ່ງລົດມາເກືອບ 10 ຊົ່ວໂມງ. ໂອ້ ໂຄດງາມເລີຍ. ບັນຍາກາດດີດີ. ຕອນນີ້ກໍຢູ່ໜ້າດ່ານພຸ້ນ, ຢູ່ຝັ່ງໄທຢູ່. ດຽວດ່ານລາວປະມານ 8 ໂມງເປີດ, ດຽວເຂົ້າໄປຝັ່ງລາວແລ້ວ ໄປກິນເຝີຝັ່ງລາວ, ໄປກິນເຂົ້າປຽກຢູ່ຝັ່ງລາວແລ້ວ. ບັນຍາກາດໂຄດດີເລີຍ. ແມ່ນແລ້ວ. ຍັງ ຍັງ. ເອົາໃບດຽວແຫຼະ ໃບລະ 100 ຕິ. ເຮງໆ ທຸກຄົນນະຈ້າ. ເອົາອີກໄໝຄະ? ເອົາອີກໄໝລາງວັນນະ? ພໍແລ້ວຄັບ. ແມ່ອີກຈັກໃບແດ່. ພໍແລ້ວ ບໍ່ຝັນປານໃດນະ ບໍ່ຄ່ອຍຝັນ. ຈັກໃບແດ່ ຈະຂາຍໃຫ້ ເອົາໄປໃຫ້ ໃຫ້ແຕ່ລຸ້ນກຸງເທບ. ອາກາດໂຄດດີເລີຍ. ຂອງກິນກໍຫຼາຍພຸ້ນ ເຂົ້າຕົ້ມມັດ. ເປັນຮ້ານ ດຽວຮ້ານເປີດ 8 ໂມງ ດຽວເຂົ້າໄປຝັ່ງລາວ ດຽວຊິພາທຸກຄົນໄປກິນເຝີລາວ ກິນເຂົ້າປຽກລາວ. ເອົາແລ້ວ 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 ເອົາອີກແດ່. ພໍແລ້ວ ຂອງຝັນ. ຖ້າເບິ່ງຕອນເຂົ້າໄປຝັ່ງລາວເດີທຸກຄົນ. ດຽວພາທຸກຄົນຍ່າງໄປເບິ່ງຕອນບັນໜ້າດ່ານນະ. ບັນຍາກາດໂຄດດີນະ. ດ່ານມັນເປີດ ເຮົາຊິພາເຂົ້າໄປເບິ່ງດ່ານລາວ. ໂອ້ຍ ເຫັນບັນຍາກາດແບບນີ້ໄດ້ຄຶດຮອດບ້ານເດ້. ພາເບິ່ງດ່ານລາວທຸກຄົນ. ນີ້ ດຽວຈະໃຫ້ເບິ່ງ ດ່ານສາກົນບ້ານນາກະເຊັງ. ເປີດ 8 ໂມງ. ກໍບໍ່ເຖິງວ່າຊິໜາວປານໃດ ແຕ່ວ່າໝອກຫຼາຍ ໝອກໂຄດຫຼາຍເລີຍ ແນມໄປຈົນບໍ່ເຫັນຫຍັງເລີຍ ໝອກ. ກໍໜາວປົກກະຕິ ອາກາດແບບເຢັນໆນະ ບໍ່ເຖິງວ່າໜາວແຮງ. ໂອ້ຍ ບັນຍາກາດດີແຮງເດ້. ໂອເຄ ສ່ຳນີ້ລະທຸກຄົນ ດຽວຂ້າມໄປຝັ່ງລາວແລ້ວຈະພາໄປກິນເຝີລາວ. ໂອເຄທຸກຄົນ ຕອນນີ້ບ່າວຍາກໍມາຮອດຝັ່ງລາວແລ້ວ ໄປຫາກິນເຝີລາວກັນ ໄປ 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 ບ່າວຍາໄປ. ອັນນີ້ກໍບໍ່ຮູ້ຄືກັນວ່າຝັ່ງນີ້ມັນຂອງແຂວງໃດ ຂອງຝັ່ງລາວເປັນແຂວງໃດ ດຽວຈະໄປຖາມເຂົາຂ້າງໜ້ານະ. ເອີຍ ເຂົ້າປຽກນະສ່ວນ. ໂດຍ. ໂອເຄທຸກຄົນ ຕອນນີ້ກໍຊິມານັ່ງລໍຖ້າກິນເຂົ້າປຽກກ່ອນ ຫິວເຂົ້າແຮງ ແລ້ວຈັ່ງຊິໄປຖ່າຍໃຫ້ທຸກຄົນເບິ່ງວ່າມີຫຍັງແດ່. ເຂົ້າປຽກບໍ່ໄດ້ທຸກຄົນ ມາຊິລອງຊີມກ່ອນວ່າເປັນຈັ່ງໃດ ແຊບບໍ່? ຫອມ ໄດ້ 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 ຫອມອະລ່ອຍທຸກຄົນ ໂຄດແຊບເລີຍ. ໃສ່ເຄື່ອງປຸງທຸກຄົນ ຕາມໃຈມັກເລີຍ. ແຊບ ຖ້ວຍໜຶ່ງ 50 ບາດ. ໄຂ່ລູກຂາຍຈັ່ງໃດ? ລູກລະ 10 ບາດ. ລູກລະ 10. 11 ລູກ 100. ອາຫານລູກລະ 80 ບາດເດີ. ເອົາແປ້ງຫົວ 40 ອ້າຍ. ຜັກຫອມມີບໍ່? ຂອງຕົນໝົດ ອ້າຍຊື້ມາເຖີ. ນີ້ 40 ບາດ. ຫອມຝົນເດີ. 20 ບາດ. ຊີອິ້ວດຳ ໃສ່ຫຍັງ? ຂອງອ້າຍເປັນ 90 ບາດ. ໄຂ່ ເອົາໄຂ່ຈັກໜ່ວຍ? ໄຂ່ຫ້າໜ່ວຍ. ໄຂ່ 50 ເປັນ 140. 140. ຖົງໜຶ່ງ 40 ບາດ. 140 ບໍ່? ເອົາໄປຂອງມຶງ 40 ບາດ ຊື້ໃຫ້ເພິ່ນນະລູກ ເອົາໄປສັ່ງໃຫ້ເດ້ ບໍ່ມີແລ້ວ. ໄຂ່ລູກບໍ່? ໄຂ່ລູກລູກລະ 10 ບາດເດີ. ເປີດເຂົ້າແກັບກໍມີເດີ ຫ້ວຍໜຶ່ງ 50 ບາດ. ຫອມຖົງເທົ່າໃດນະ? ຖົງລະ 10 ບາດ. ຖົງລະ 10 10 ບາດ. ສອງຖົງ. ມາແຕ່ເຊົ້າຄືເປັນຊະນີເນາະ ມັນຄືບໍ່ຄືມື້ນັ້ນເນາະ. ອັນນີ້ດຽວຊິຍ່າງໄປຖາມເຂົາເບິ່ງວ່ານີ້ມັນແຂວງຫຍັງ. ອັນນີ້ມັນແຂວງຫຍັງນີ້ ບໍ່ ຫຼືອ້າຍ? ຮະ? ອັນນີ້ແຂວງຫຍັງຂອງປະເທດລາວນີ້? ແຂວງໄຊຍະບູລີ. ແຂວງໄຊຍະບູລີ. ອໍ ໄຊຍະບູລີ. ໄປທຸກຄົນ ໄດ້ຂອງຝາກເມືອໃຫ້ລູກສາວກັບເມຍແລ້ວ. ອັນນີ້ຝັ່ງລາວນີ້ຊິເປັນແຂວງໄຊຍະບູລີ, ຖ້າເປັນຝັ່ງໄທກໍຊິເປັນຈັງຫວັດເລີຍ. ດ່ານພົມແດນແມ່ນທ່າດີ ນາກະແຊງເດີທຸກຄົນ. ໄປທຸກຄົນ ກັບບ້ານກັນ ເຂົ້າດ່ານກ່ອນ ໄປຈ້ຳບັດ.